ຊັກຄວາມເຄື່ອນໄຫວ ກອງກຳລັງຕິດອາວຸດໄມ່ຊາບຝ່າຍ ບຸກໂຈມຕີຖານທະຫານລາວ ທີ່ຮູ້ກັນວ່າເປັນກຸ່ມກອງກຳລັງວ້າແດງ ທີ່ໂກດແຄ້ນລາວຂວາງຜົນປະໂຫຍດທຸລະກິດຄ້າຢາ ເສັ້ນທາງລຳລຽງຜ່ານເມືອງປາກທາ ຊຶ່ງຕິດກັບແມ່ນ້ຳໂຂງ ລະຫວ່າງແຂວງບໍ່ແກ້ວ ແລະ ແຂວງໄຊຍະບູລີ ເປັນທາງລຽບຊາຍແດນປະເທດໄທ ຊຶ່ງຂະບວນການຄ້າຢາອ້ອມການປ້ອງກັນຂອງເຈົ້າໜ້າທີ່ໄທເຂົ້າໄປໃນ ສປປ ລາວ ຕົງຈຸດຍຸດທະສາດສາມຫຼ່ຽມທອງຄຳ ແຫຼ່ງຄ້າຢາປ້ອນຕະຫຼາດໂລກ. ລ່າສຸດ ລັດຖະບານວຽງຈັນໄດ້ເສີມກຳລັງທະຫານເຂົ້າໄປໃນພື້ນທີ່ປະທະທີ່ເມືອງປາກທາ ທຳໃຫ້ເຈົ້າໜ້າທີ່ເມືອງຫ້ວຍຊາຍ ແຂວງບໍ່ແກ້ວ ສາມາດຈັບກຸມຄົນທີ່ໜີອອກຈາກພື້ນທີ່ສູ້ລົບໃນພູຜາໝຸນ ເມືອງປາກທາ ໄດ້ແລ້ວກວ່າ 40 ຄົນ ໂດຍຈັບສີ່ຄົນລ່າສຸດໄດ້ຂະນະອອກມາຂໍອາຫານຊາວບ້ານກິນ. ທັງນີ້ ໃນຊ່ວງນີ້ ລັດຖະບານທາງການລາວໄດ້ສົ່ງກຳລັງເຈົ້າໜ້າທີ່ຈາກສູນກາງມາເສີມກຳລັງໃນພື້ນທີ່ ເພື່ອກົດດັນທຳໃຫ້ສາມາດຈັບກຸມກອງກຳລັງທີ່ໂຈມຕີຖານທະຫານລາວບໍລິເວນຊາຍແດນໄທໄດ້ຈຳນວນມາກ. ຂະນະທີ່ສະບຽງຂອງກຸ່ມກອງກຳລັງໄມ່ຊາບຝ່າຍເລີ່ມໝົດ ທຳໃຫ້ເລີ່ມອົດອາຫານຈົນຕ້ອງອອກມາຂໍອາຫານຊາວບ້ານກິນ. ໃນຈຳນວນທີ່ຈັບໄດ້ທັງໝົດຂະນະນີ້ ພົບວ່າເປັນຄົນມົ້ງປະມານ 7 ເຖິງ 10 ຄົນ. ຢ່າງໃດກໍຕາມ, ຄຳກ່າວອ້າງຂອງເຈົ້າໜ້າທີ່ລາວເຖິງການສອບສວນເບື້ອງຕົ້ນສ່ວນໜຶ່ງຂອງການເຄື່ອນໄຫວກອງກຳລັງໄມ່ຊາບຝ່າຍ ໃຫ້ການຍອມຮັບວ່າໄດ້ຮັບວ່າຈ້າງຈາກຄົນທີ່ສະໜັບສະໜູນກຸ່ມໜຶ່ງ. ນາຍສຸພົດ ລັງກາວີລະນັນ ນາຍອຳເພີວຽງແກ່ນ ຈັງຫວັດຊຽງລາຍ ກ່າວວ່າ ຍັງໄມ່ໄດ້ຮັບແຈ້ງຈາກທາງການປາກທາ ແລະ ໄມ່ຊາບເລື່ອງທີ່ມີຊາວມົ້ງຖືກຈັບ ແລະ ໄມ່ຮູ້ວ່າເປັນມົ້ງຈາກທີ່ໄໜ, ຊຶ່ງຄົງຕ້ອງການລໍການຕິດຕໍ່ອາດເປັນທາງການກ່ອນ. ຢ່າງໃດກໍຕາມ, ໃນສ່ວນຂອງຝັ່ງໄທຍັງຄົງຕຶງກຳລັງທະຫານພຣານໄວ້ເໝືອນເດີມ, ລວມທັງຊຸມຊົນຮ່ວມກັນເຝົ້າລະວັງ. ການເອົາຈິງເອົາຈັງກັບການໄລ່ລ່າຂະບວນການຄ້າຢາເສບຕິດ ລັອກເປົ້ານິ່ງພື້ນທີ່ສາມຫຼ່ຽມທອງຄຳ ເລີ່ມດຸເດືອດຂຶ້ນ ນັບຕັ້ງແຕ່ຖານທະຫານລາວພູຜາໝຸນ ເມືອງປາກທາ ແຂວງບໍ່ແກ້ວ ຕົງກັນຂ້າມດອຍຜາຕັ້ງພູຊີ້ຟ້າ ອຳເພີວຽງແກ່ນ ຈັງຫວັດຊຽງລາຍ ຖືກກອງກຳລັງໄມ່ຊາບຝ່າຍໂຈມຕີຢ່າງໜັກ ຈົນທຳໃຫ້ນາຍທະຫານລະດັບສູງເສຍຊີວິດເຖິງສາມນາຍ, ບາດເຈັບສາມນາຍ ກ່ອນທີ່ເຫດການຈະສະຫງົບລົງ ແລະ ເປັນທີ່ວິພາກວິຈານກັນວ່າ ເກີດຈາກກອງກຳລັງຄ້າຢາເສບຕິດທີ່ຕ້ອງການແກ້ແຄ້ນ ເພາະຖືກຫັກຫຼັງ ຫຼື ຖືກສະກັດຢາເສບຕິດເອົາໄວ້ເປັນຈຳນວນມາກ ໂດຍພຸ່ງເປົ້າໄປທີ່ກອງກຳລັງວ້າແດງ. ເໝືອນເປັນການເອົາຄືນຂະບວນການລັກລອບຂົນຢາເສບຕິດຕາມແນວຊາຍແດນລາວ ທີ່ບັງອາດຖະຫຼົ່ມຖານທະຫານລາວ ແລະ ເປົ່າຫົວທະຫານລາວສັງເວີຍໄປສາມສົບ. ຕຳຫຼວດແຂວງບໍ່ແກ້ວ ປະເທດລາວ ໂຊຜົນງານຈັບກຸມເຖິງກັບຕ້ອງຕົກຕະລຶງກັນທັງດ່ານ. ຕວດລົດພ່ວງ 22 ລໍ້ ຈາກເມືອງຕົ້ນເຜິ້ງ ເໜືອສາມຫຼ່ຽມທອງຄຳ ມຸ່ງໜ້າເຂົ້າເມືອງຫ້ວຍຊາຍ ພົບດັດແປງຕູ້ຄອນເທນເນີຊ່ອງລັບ ຊຸກຊ່ອນຢາບ້າມາເຕັມທຸກຊອກ ລວມ 80 ແພັກຂະໜາດໃຫຍ່ ລວມເບັດເສັດເກືອບ 20 ລ້ານເມັດ. ກອງກຳລັງການປາບປາມຢາເສບຕິດ ກອງບັນຊາການຕຳຫຼວດແຂວງບໍ່ແກ້ວ ສປປ ລາວ ໄດ້ເຜີຍແຜ່ຂໍ້ມູນວ່າ ເຈົ້າໜ້າທີ່ຕຳຫຼວດປະຈຳດ່ານກວດນ້ຳເກີນ ໄດ້ລຽກຕວດສອບລົດບັນທຸກ 22 ລໍ້ຄັນໜຶ່ງ ຕິດປ້າຍທະບຽນຫົວລາກເປັນເລກ 4489 ແຂວງອຸດົມໄຊ ແລະ ພ່ວງທ້າຍທະບຽນ 4753 ແຂວງຫຼວງນ້ຳທາ ທີ່ຂັບມາຈາກເມືອງຕົ້ນເຜິ້ງ ມຸ່ງໜ້າໄປທາງເມືອງຫ້ວຍຊາຍ. ພົບນາຍແປະຫວັງ ອາຍຸ 29 ປີ ຊາວເມືອງນ້ຳບາກ ແຂວງຫຼວງນ້ຳທາ ຂັບມາດ້ວຍລຳພັງ, ພາຍໃນໄມ່ພົບສິ່ງຜິດກົດໝາຍ, ແຕ່ເມື່ອຕວດສອບດູພາຍໃນຕູ້ຄອນເທນເນີທີ່ບັນທຸກມາດ້ວຍຢ່າງລະອຽດ ພົບມີການດັດແປງສະພາບຂອງຕົວຖັງດ້ານໃນ. ເຈົ້າໜ້າທີ່ຕຳຫຼວດ ສປປ ລາວ ໄດ້ໃຊ້ອຸປະກອນງັດຝາດ້ານໃນຕູ້ຄອນເທນເນີອອກຕວດສອບ ພົບມີການທຳເປັນຊ່ອງລັບ ແລະ ພາຍໃນມີຫໍ່ຢາເສບຕິດປະເພດຢາບ້າມາກເຖິງ 78 ຫໍ່ໃຫຍ່, ແຕ່ລະຫໍ່ບັນຈຸຢາບ້າ 9,750 ຫໍ່ເລັກ, ແຕ່ລະຫໍ່ເລັກມີຢາບ້າບັນຈຸຢູ່ຈຳນວນ 2,000 ເມັດ, ລວມຂອງກາງຢາບ້າທັງໝົດຈຳນວນກວ່າ 19 ລ້ານ 5 ແສນເມັດ, ນ້ຳໜັກລວມກັນແລ້ວ 2,184 ກິໂລກຣາມ. ຂະນະນີ້ເຈົ້າໜ້າທີ່ຕຳຫຼວດ ສປປ ລາວ ໄດ້ຈັບກຸມຕົວນາຍປະຫວັງເອົາໄວ້ ແລະ ນຳຕົວໄປສອບປາກຄຳ ເພື່ອຂະຫຍາຍຜົນຕາມກົດໝາຍ ສປປ ລາວ ຕໍ່ໄປ. มาร่วมสนับสนุน Top News นำเสนอความจริงได้แล้ววันนี้ เพียงกดปุ่ม Super Thanks แล้วเลือกจำนวนเงินตามที่ต้องการได้เลยครับ ขอบคุณครับ